ମୋର୍ ନାଁ ଗୌରବ ଭୋଇ, ଆରୁ ମୁଇଁ ଚାଷବାସ କରସିଁ, ଆରୁ ଇ କୂଅଁଟା ଇଟା ସ୍ୱାଗତ ୱାଟର ସେଡ୍‌ରୁ ମିଲଲା। କେ ଆଗୁ ମୋର୍ ଏତେ ଚାଷ୍ ନି ହଉଥାଇ, ବର୍ତ୍ତମାନ ଏଛେନ୍ ଆଶା ଆସିକରି ଆମକେ ଟ୍ରେନିଂ ଫେନିଂ କଲେ, ସେ ଦିନୁ କରି ଭଲ୍ ହଉଛେ। ଆରୁ ଚାଷବାସ ବରଷକେ 50-60 ହଜାର ଟଙ୍କା ପାଉଛେଁ। ଆଉ ପରିବାର କେମିତି ଚଳୁଛି? ପରିବାର ମୋର୍ ଭଲ୍ ଚଲୁଛନ୍। ଆରୁ ଗୁଟେ ଛୁଆ ପଢୁଛେ, ନାତି ଗୁଟେ, ଆର୍ ହେନ୍ତା ଚଲୁଛୁ ଆଜ୍ଞା ଆରୁ। ପାଣିରେ କଣ ସୁବିଧା ହଉଛି? ପାଣିରେ ସବୁ ଖାଇବା ପିଇବା ଲାଗି ବି ଭଲ୍, ଚାଷ୍ କରବାର୍ ଲାଗି ବି ଭଲ୍ ହଉଛେ, ସବୁ ଠିକ୍ ଅଛେ ଆଉ। ଆଉ ଆଶା ବାଲା କଣ ସବୁ ଟ୍ରେନିଂ ଦେଲେ? ଆଶା ବାଲା ଆସିକି ଚାଷ୍ ଏନ୍ତି କର, ଆରୁ ଏନ୍ତି ଏନ୍ତି କରି କର ବୋଲି ସେଟା ମାନେ ଟ୍ରେନିଂ ଦେଲେ ଆରୁ। ଏମିତି କର ମାନେ କେମିତି? ଡୁରି କର, ତାପରେ ଏନ୍ତା ଧାଡ଼ି ଜଗା ହା, ରାଏନ୍ ଦିଅ, ଏନ୍ତି କରି ସେଟା ମାନେ ଟ୍ରେନିଂ ଦେଲେ ଆରୁ। ଏଇଟା କଲା ଦ୍ୱାରା ଟିକେ ବେଶୀ ଲାଭ? ହଁ, ସେଟା କଲା ଯୋଗୁରୁ ଭଲ୍ କରି ଆୟ ବି ଭଲ୍ ହଉଛେ। ହଉଛେ ଆଜ୍ଞା, ଚାଷବାସ ହଉଛେ ଆରୁ ପୁରା ଆମେ ଖୁସିରେ ଅଛୁ। ଆରୁ ଭଲ୍ ଲାଗୁଛେ ଚାଷବାସକେ ବି ଦେଖିକରି।